Nau coffee phun ra nga i. Manga. ရကျေလား ရှိစညောင်း။ ရပါပြပြမတိရတာ coffee ပင်လား။ ဟုတ်လား။ ရှာပါနဲ့လူဝရဲခေါ ကဲကဲ ဝဲစညို interview နော်။ ရှာပါ တဲ့ ရှာပါနဲ့လူဝရဲ။ ကဲ ကျေးဇူးတင်ပါတယ်။ တဖိုးဖြတ်လို့မရတဲ့ အသိဉာဏ်တွေရတယ် စစ်ပညာတွေ။ မင်းနဲ့တဲ့ video က ရဆမ်းမိုက်လော။ Pass mai zo ye. Is that mai nga de? Pass mung gra ko lom re. Ya gra gra de wai sa lo ma. Ya oh shong de. Ni ku kan de. Ko de lam lam khu khu ding ding khom de. Oh de ko ye. Nang dai, dai sha yaw grai sha mu da. Sha da ya. Oh, sha bo ne la le khau sun dan da. Ne. Du a bo re khau. Sha bo ne. Sha lo mya bo. Hu nang dai sha yang na. Salum, salum hkam jang hkum sha yaw. Ha, woi sa ya ma la. Da ba hpa mi na? Ndai hpaw di ba da. Da ba hpa mi na? ကြက်ခြံကြီး။ ကြက်ခြံနာမတနာ။ ဆရာ ဟုတ်ကဲ့ ကျွန်တော် တဲ့ နောက် ဦးခင်တဲ့ပဲ ပါငယ်တဲ့။ အော် အုံနောက်တော့ အပြည့်နော် တို့လေ။ အုံနောက်တော့ မပြေးတော့ပါဘူး ရောက်ခါ။ အုံနောက်ကောင်းတာနေမှာ ဟုတ်ကဲ့ ဆမ်လာယကနာ။ လာလက်တောင်ညောင်းလာရရ။ ခေါ်နငယ်တော့ကြည့်ရ။ အော် ခေါ်နတော့လောမျိုးရဲ့။ အေးလား။ အော် မဲ ခဲလန်တော့ငါ။ ကော်ဖီ မူကရှဲမရှာတဲ့ငါတဲ့။ ကော်ဖီ မူက ဟောတော့ ဘုံပြူတော့။ ကော်ဖီ မူကရှာတဲ့။ ကဲ စောမစဲ စောမစဲ ဂျာလောမစဲခေါ်နော်။ ဂျာလောမစဲ။ အော် ဒါငါ ဗီဒီယို ဖြတ်ညှပ်က တင်လိုက်မယ်။ လိုင်းပေါ် edit လုပ်မှာပေါ့။ အဲ edit တင်လုပ်ပြီးတော့ လေ့လာရေးခရီးဖြစ်ပါတယ်။ ဒါကြောင့် ခါကောင်းလားဆိုနေငါလား တဲ့။ ဟိုမွဲ ပန်းဟိုင်းကော နှောင်တင်ရောင်းနေနေ ပန်းဟိုင်းကောဝါငါ ကင်တန်ချက်ပိုက်တမော့ အနာကိုဒါရင်လား။ တဲလာတယို ရှီကားနန်ကကြာတော်လေ အီး ကကြာလေ တဘာဝတတ်တယ် အီး ဟာမစန ဟာမျိုးစားပြီးနောက် ဘင်ရနန်ဆန်နေ အီး ဘင်ကိုဟဲ ဘင်ဟာတော့ အီး တဲဦးကြီးပါလေ အေးလေ စားတယ် စားတယ် ရိုးတယ် စားရနော် စားပင်စိုက်လို့ တိတ်အဆင်ပြေတယ် ရောက်ခ။ ဟုတ်ဆရာ။ သူက အပင်ကြီး အရိပ်ရမှ ဒီကောင်ပိုကောင်းတယ်။ အာ မင်းက စားပင်အပင်ကြီးတဲ့ဟာ သူ မော်တိုင်းကား မော်တိုင်းကားခီးစင်လဲဝါဆာ ပိနေတိစိုက်ရတာ ပိနေတိခင်းနေဆို ပိနေတိဖူးချိန်ဆို ဟို ကြည့်ကိုကြည့်တယ် ဒါရောက်နန်းထဲ slow motion တလန်းချင်းစီငါပေါ်ရေး အဲ မော်နန်းဝဲနော်နော် ငါပဲယူပါနော် နန်းဝဲယူပါနော်ရေး မိုင်ဆော နော် အိုးကောချောင်းငါဆန်း အိုး အေး ကဲ ကဲ တလန်းချင်းနန်းလာမယ် ဟုတ်ပြီ အဲ ယို ရဲဆဲ ရဲဆဲ ရှာနာလဲ ရှာနာလဲပဲ အဲ အေး ဟုတ် ဟုတ် အဲ အေး ခိနော် ငါ ငါဖဲမှာတွန်လာမို့ အိုး တရုတ်တိုင်းကားရိုက်လို့ပဲ နားလည်းမုံနေ ပူနေ ဖာနေ တဆန်း ဟုတ်တယ် ငါနဲ့ ငါကော အန်ထဲတဲ့ နောက်ထက်တကော